ບໍ່ດື້ ບໍ່ດື້ ຕຸ້ຍນຸ້ຍ ເຈົ້າຈະດື້ໄດ້ໄໝ? ພຸ້ນ ບໍ່ດື້ ຫວັດດີຄັບກັນ ອັນນີ້ ເບິ່ງບໍ່ເປັນຕາດື້ກໍດື້ ຂະໜາດຂ້າມຖິ່ນເຂົ້າມາພີ່ນ້ອງ ຜົມຍ່າງຂຶ້ນມາດ້ານບົນ ນຳກົ້ນຜົມມາ ຍັງມາໄລ່ກັດເຂົາຢູ່ດີຢູ່. ເບິ່ງທຸກສິ່ງທຸກຢ່າງເປັນທຳມະຊາດຂະໜາດພີ່ນ້ອງ. ອ້າວ ນົກກໍຢາກກິນ ພໍ່ນົກ ລົງມາກິນເນາະ ພາກັນກິນ. ປານອີກາ. ໂອ້ ຄໍງາມຂະໜາດ ຂົນນຳຄໍເພິ່ນເປັນສີມໍລະກົດນະພີ່ນ້ອງ. ສີດຳ ແຕ່ວ່າອອກສີດຳ ສີນ້ຳເງິນ ຄ້າຍໆນ້ຳເງິນມໍລະກົດ ສີມໍລະກົດເພິ່ນເອີ້ນ. ກະລອກນ້ອຍໂຕນີ້ຄືມາຕະໝອບຕອບຂາກິນຄັກແທ້. ອັນນີ້ຢ້ານ ນົກກໍຢາກກິນ ພໍ່ນົກ ເອົາ ປັນກັນກິນ. ໂຕນີ້ສົງໄສທ້ອງພີ່ນ້ອງ ທີ່ຜົມຖ່າຍທຳລົງຄລິບມື້ກ່ອນນີ້ ທີ່ຜົມວ່າເພິ່ນເປັນໂຕເມຍ ເພດເມຍນະ. ສັງເກດເພິ່ນ ເພິ່ນອ້ວນເດ້ພີ່ນ້ອງ ອ້ວນກວ່າໝູ່ ແຕ່ເພິ່ນມີເຕົ້ານົມ ຄ້າຍໆງົວຄວາຍເຮົາກຳລັງອອກລູກພີ່ນ້ອງ ກຳລັງທ້ອງ ກຳລັງແກ່ ຈະມີພວງນົມ. ອັນນີ້ ໂຕນີ້ຄືກັນພີ່ນ້ອງ ມື້ກ່ອນຜົມຖ່າຍທຳລົງຄລິບ ເພາະວ່າສັງເກດເບິ່ງເພິ່ນອ້ວນ ອ້ວນແຮງພີ່ນ້ອງ. ສົງໄສຈະມີລູກນ້ອຍ ກຳລັງທ້ອງ ສົງໄສ ເພາະວ່າທ້ອງເຮັດແຕ່ເປະຢູ່. ແກ້ງນົກມ່ວນ ນົກສາມໂຕ ສີ່ໂຕ ກາບບັກຕົວເສີດຂຶ້ນເທິງຟ້າ ເພິ່ນອ້າງໝູ່ ຫຼືວ່າແນວໃດເນາະ. ໂຍນເມັດຕົວໃຫ້ເພິ່ນຢ້ານ. ທີ່ຈິງຢູ່ນີ້ເປັນທຳມະຊາດຂະໜາດເດ້ພີ່ນ້ອງ ບໍ່ໄດ້ມີແຄ່ກະດອກ ແຕ່ວ່າຕໍ່ໄປຈະມີພວກນົກ ພວກຫ່ານຟ້າ ພວກນັ້ນເຂົ້າມາວຸ່ນວາຍຢູ່ໃນນີ້ຄືກັນພີ່ນ້ອງ. ແຕ່ວ່າສ່ວນໃຫຍ່ຈະເປັນດ້ານລ່າງຄັບ ຖ້າເກີດເປັນຫ່ານຟ້າ. ສຳລັບດ້ານບົນນີ້ຈະມີເປັນພວກນົກນາງນວນ ບາງເທື່ອມັນກໍເຂົ້າມາຢູ່ພີ່ນ້ອງ. ແຕ່ວ່ານົກນ້ອຍນີ້ຫຼາຍພີ່ນ້ອງ ນົກນ້ອຍໆຫຼາຍ ກັບກະລອກ. ຜົມກໍພໍໄດ້ຖ່າຍທຳຄລິບວິດີໂອ